ຮຽນຄະນະກຳມະການທຸກທ່ານ, ດິฉัນ ນາງສາວ ບຸນອັດສະລິຍາ ຈະເລີນຈິດ, ຕຳແໜ່ງຄູ, ວິທະຍາຖານະຄູຊຳນານການ, ສູນພັດທະນາເດັກເລັກບ້ານກຸດຄ້າວ, ສັງກັດອົງການບໍລິຫານສ່ວນຕຳບົນກຸດຄ້າວ, ອຳເພີກຸຊິນາລາຍ, ຈັງຫວັດກາລະສິນ, ຂໍນຳສະເໜີຜົນງານດ້ານທີສອງ, ດ້ານຜົນລັບການຮຽນຮູ້ຂອງຜູ້ຮຽນ ໂດຍໃຊ້ແຜນການຈັດປະສົບການການຮຽນຮູ້ແບບ Active Learning ໃນການຈັດກິດຈະກຳເສີມປະສົບການໃນລະດັບຊັ້ນອະນຸບານ ປີທີ 2, ພາກຮຽນທີ 2, ປີການສຶກສາ 2568. ຂໍເຊີນຮັບຊົມໄດ້ເລີຍຄ່ະ. ຕົວຊີ້ວັດທີ 1 ຜົນງານ ຫຼື ຜົນການປະຕິບັດ ເປັນຜົນລັບທີ່ເກີດຂຶ້ນຈາກການຈັດການຮຽນຮູ້ຂອງຄູ. 1 ເປັນໄປຕາມເປົ້າໝາຍ ຫຼື ວັດຖຸປະສົງການຮຽນຮູ້ທີ່ກຳນົດໄວ້ໃນແຜນການຈັດປະສົບການການຮຽນຮູ້ ເຊັ່ນ ຜົນສຳລິດທາງການຮຽນຮູ້ຂອງຜູ້ຮຽນ, ຜົນການພັດທະນາຄຸນລັກສະນະອັນພຶງປະສົງ, ສະມັດຖະນະທີ່ສຳຄັນຕາມຫຼັກສູດ. ຈຸດປະສົງທີ 1 ເດັກສາມາດບອກຊື່ຂອງຫຼິ້ນຂອງໃຊ້ໃນຫ້ອງຮຽນໄດ້, ໄດ້ລະດັບຄຸນນະພາບດີ ຈຳນວນ 8 ຄົນ, ຄິດເປັນຮ້ອຍລະ 91.67. ຈຸດປະສົງທີ 2 ເດັກສາມາດຈຳແນກປະເພດຂອງຫຼິ້ນຂອງໃຊ້ໃນຫ້ອງຮຽນໄດ້, ໄດ້ລະດັບຄຸນນະພາບດີ ຈຳນວນ 8 ຄົນ, ຄິດເປັນຮ້ອຍລະ 91.67. ຈຸດປະສົງທີ 3 ເດັກສາມາດສົນທະນາສະແດງຄວາມຄິດເຫັນ ແລະ ທຳງານຮ່ວມກັບຜູ້ອື່ນໄດ້, ໄດ້ລະດັບຄຸນນະພາບດີ ຈຳນວນ 8 ຄົນ, ຄິດເປັນຮ້ອຍລະ 100. ຈຸດປະສົງທີ 4 ເດັກມີຄວາມຮັບຜິດຊອບຕໍ່ງານທີ່ໄດ້ຮັບມອບໝາຍຈົນສຳເລັດ, ໄດ້ລະດັບຄຸນນະພາບດີ ຈຳນວນ 8 ຄົນ, ຄິດເປັນຮ້ອຍລະ 91.67. ຈຸດປະສົງທີ 5 ເດັກສາມາດປັບຕົວໃນການທຳກິດຈະກຳຮ່ວມກັບຜູ້ອື່ນໄດ້, ໄດ້ລະດັບຄຸນນະພາບດີ ຈຳນວນ 8 ຄົນ, ຄິດເປັນຮ້ອຍລະ 100. ໂດຍມີເດັກຜ່ານເກນການປະເມີນ 8 ຄົນ, ຄິດເປັນຮ້ອຍລະ 100, ເປັນໄປຕາມເກນການປະເມີນ ຄື ຕ້ອງມີຜົນລະດັບຄຸນນະພາບ 2 ແປຄວາມໝາຍປະຕິບັດໄດ້ເປັນຄັ້ງຄາວຂຶ້ນໄປ. ດູຈາກຄລິບວິດີໂອຜົນລັບການຮຽນຮູ້ໄດ້ເລີຍຄ່ະ.